ကျွန်တော်နဲ့အတူတူဂိမ်းဆော်ရင်းနဲ့ဂျပန်စာကိုလေ့လာကြည့်အောင်じゃあ今日は牧場の物語というゲームを私がやります。今日は春の3日です。明日の天気予報ですね。明日から晴れ。誰か中国人みたいか。おはようね。朝から失礼するね。最近この町に着いたね。よろしくね。クマとはって意味をやるのな。よろしくね。私珍しい種とかいっぱい持ってるね。투자에種しよ。ぜひ買いに来るね。ピザボラを言わの。私ザクさんとこに泊まってもらってる俺がザクさんはちょっとピシラブレベイヤ。店もそこで開いてるね。サインでありまぷらん。ベージマベージはマニマンローでもできるやろ。大体いそでも来るね。ベチームズを投げば歓迎するね。歓迎やばかな。はい。かみだ。それじゃ他にも挨拶を周りにするからもう帰るね。だそういうのがあって、チャニアイ挨拶を乗せてからボンロ。ピアノメのこれはブルーですね。ブルー、あと何もある？これ何か調べる。これは何だろう。蜂蜜だ。蜂蜜がビャーよな。なんか、これ、花みたい。これ花だ。花の名前は何だ？モンドロップ草。これは草か。花じゃないか。春だから桜が綺麗ね。これ桜と思う。なんかピンクのやつは。これなんだ？そうね。どこも来てたんだ。トレベラーだ。朝山って気持ちいいよね。なんか田んぼデータがカンザムの顔ね。オッケー。てかまり見てくれよ。はじめまして。私ポップレンっていうのあなたはポップレンのこれ似合うとれ。とんていんだ。よろしくね。トゥルコラがよろしくね。この子かわいいね。なんか子供みたい。私の彼女のメイさんみたい。ちょっと顔が似ている。養鶏場はお母さんが店番で養鶏場だからじゃ感じれどだ。じゃちゃんよ。お兄ちゃんが鶏の世話をしているね。どこリクエにもありぼ。マニアの先でリクエにもありぼな。何か。タケノコだ。タケノコそれダメぽな。リベイラムで上。ゴス。誰だっけプトレ。フォーね、牧場に来たのか無友ちゃんを投げられ。俺はゴス。結構俺やっているだっていうので、やんわりでベイラム。家を改装したらいつでも言ってね。英語でピンセルしね、別にどうか金さえ払ってくれればいいものを立てるぜ。パサンビロしね、ピシーが円がそうなの。だけのくれたから。ブランドン。君は見なくてね。そっか、トゥラ俺はブランドだ。よろしくれ。ブランドがよろしくれ。大体のယောက်ျားလေးဖြစ်နေတော့ဘီနော်အသေးမပါဘူးနော်အသေးမပါတော့ယောက်ျားကြီးတော့ဘယ်လိုရကိုကယောက်ျားကြီးလို့ရှိရင် main ကလေးကာရီတာနဲ့ဆော့မှာယောက်ျားကာရီတာဆိုယောက်ျားကြီးလို့မရဘူးさっき山の方からの取ったタケノコあと蜂蜜もあとブドウも出荷しますいくらもらうかな216円だけ安いなもうしょうがないニネリの病院お姉ちゃんにいいものを見せると思ってဒီပစ္စည်းလေးတစ်ခုပြချင်လို့何ဘာလဲこれဒါလေးခုနことじゃダメよဒီဥစ္စာကြီးကိုမရဘူးဟန်တာဘာဖြစ်လို့လဲဆိုနာနီကိုခုတ်တာဒီအဲ့လောက်ထိဒေါသထွက်လို့ရှိရင်ရှော့နော်အိုဘာချန်နီနတ်တဲ့ပြီးတော့ပရီတွေတုံပြီးအဖွားကြီးဖြစ်သွားလိမ့်မယ်နော်နန်ဒက်ဘာပြောလဲကျွန်တော်ရောက်လာခုနどこに行くのဘယ်လိုသွားလဲここの町のヒットじゃない
ပြောနေဒီမျိုးလူမဟုတ်ဘူးလားတဲ့မဟုတ်ဘူးတဲ့ဟဲ့ကိုမင်းနဲ့အနာတာကားတဲ့僕ジョニキタထုခွန်နာနဲ့နေကမွေးမြူရေးချောင်းလာခဲ့တဲ့ထုခွန်မလားတဲ့အနာတာのことはတဲ့この町の噂になっているねမင်းရဲ့အကြောင်းကားတဲ့ဒီမျိုးမှာတဲ့ကောလာဟာလာပြန့်နေတယ်私の名前はいいよね私の名前はエリこの病院のတဲ့看護師なのでよろしく看護師ဆိုတာသူနာပြုထင်တယ်看護師ဆရာဆို医者တခုတည်းတဲ့စကားမဆက်တဲ့သူကနောက်ရှိလို့နေတဲ့ခေါ်ရဲတင်နိုင်တဲ့တက်ခနာဆိုင်တဲ့သူရဲ့နောက်မှာပုံနေပဲနေတဲ့ထွက်လာစမ်းတဲ့この気持ちでお兄ちゃんはあれ分かるよねအဲ့ဒီခံစားချက်ကိုお兄ちゃんနားလည်ပါပဲ同じ男だからတဲ့ဟိုယောက်ျားလေးချင်းဖြစ်တဲ့ကြောင့်お兄さんတို့နားလည်မှာပေါ့တဲ့လူပြောလာ分かるよနားလည်လို့ပြောလိုက်အောင်分かるよပြောလိုက်分かるよ話が合うねこれからもよろしくねစကားပြောရတာကောင်းတယ်ပေါ့နော်နောက်ကလေကျွန်တော်ねよろしくပေါ့နော်ကောင်းပါလေありがとうတဲ့တဲ့ドクターどうしましたဘာဖြစ်လို့လဲなるほどတဲ့ချိုချိုさんが言ってတဲ့僕ကြောの来る人って君のことだったんだတဲ့ကျွန်တော်ဒါရက်ွက်လူကြမိတ်ဆက်ပြီးတာပေါ့နော်僕はドクターでငါတို့ဒေါက်တာပါတဲ့見ての通りで一緒にやっているんだねよろしくမြင်တဲ့အတိုင်းပဲဆရာဝန်ပြောよろしくဆရာဝန်ပြတ်တယ်စကားいらっしゃいကြိုဆိုပါလေキャベツ1個かどうしたの仕事の後輩忙しいからအလုပ်ရှုပ်လာတဲ့頑張って出荷部数を増やしてくるよအလုပ်ကြိုးစားပါတဲ့ဒီကုန်ပစ္စည်းများများပို့နိုင်အောင်私さっき買ったキャベツ種をちょっとやってみますこの感じ日本語ではこれはジョルの中に水はないポッポリの家に遊びに行きますこれポッポリだポッポリにね何かよ俺ポッポリねဘာလို့ရှာရှိလို့လဲတဲ့ポッポリに花をあげますありがとう私リリアって言いますよろしくねリリアと変われでこのリリアはさっきのポッポリのお母さんみたいですねちょっと髪の毛の色はピンクと同じですから今日も寝るはい寝ますじゃあ皆さん今日はこれで終わりですまた明日ねバイバイ